গোবিন্দ চন্দ্র নগ্রে পশিণ গোবিন্দ চন্দ্র রে মাগি বুঝাইন ভিক্ষা দেউ কেন দেউ মনরে তহর কেবে ন ধরিবু কক্ষা পাইলে আনন্দ ন পাইলে তোর মনে ন ধরিবু রস জাগিলা জাগিলা মাতা বলি করি শঙ্খ না দে তুহি ঘোষ ভিক্ষা দেলা স্ত্রী বচন ন চাহি মাতৃজ্ঞান রে চলিবু পুরুষ ମାନଙ୍କୁ ପିତା ତୁଲ ତୁହି ନିରନ୍ତରେ ଭାବୁଥିବୁ ସର୍ବଭୂତେ ଦୟା ରଖିଥିବୁ ବାବୁ ଅହିଂସାକୁ ଥିବୁ ଧରି ଗୋବିପ୍ରମାନଙ୍କୁ ଦେଖିଲେ ନୟନେ ତାଙ୍କୁ ଦଣ୍ଡବତ କରି ବାଳୁତେ କାଟିବୁ ହିଂସା ଅହଙ୍କାର ତାଙ୍କ ପ୍ରତି ଦୟା ବହି ପଞ୍ଚମ ନିଶ୍ୱାସୁ ଅଧିକେ ରହିଲେ ଧର୍ମ ତହିନୁ ହଇରେ କୁମର ଧର୍ମ ତହିନୁ ହଇ কাম ক্রোধ নিদ্রা ত্যাগ তু করিবু সংসারে হই উদাসী 84 কাঠি সিন্দুর গভীর পার হেবু না বেবসী সহল ডম্বুরু সরোবর পরি মন করিবু লহরি তেবে যে তরিবু বিষ্ণু মায়া ঘর এথিবু এহাথিবু হেতু করি এবে চাল বাবু গুরুକୁ ଦେଖିବା କିପରି ଅଛନ୍ତି ସେହି ଏତେ ବୋଲି ମାତା ପୁତ୍ରଙ୍କୁ ଘେନି ନରାତ୍ରରେ ବାହାର ହୋଇ ସଙ୍ଗତରେ ଆଉ କାହାକୁ ନ ନେଇ ଫୁଲ ଚାଙ୍ଗୁଡ଼ି ଧଇଲେ ଚନ୍ଦନ କର୍ପୂର ଗୋଳା ହୋଇଅଛି ହାଡ଼ି ପାଦରେ ମିଳିଲେ ଜାଣିନ ହାଡ଼ି ପା ଘରୁ ବାହାରିଲେ ମିଳିଲେ ତାହାଙ୍କ ପାଶ ଦେଖିଣ ଗୋବିନ୍ଦ ଫୁଲ ଚାଙ୍ଗୁଡ଼ିକୁ ଥୋଇ ହୋଇଲେ ହରସ ହାଡ଼ି ପାଚରଣ ଧରି ଅଳଗିଣ ବୋଇଲେ ତୁମ୍ଭ ଶରଣ ଦେଖିଣ ହାଡ଼ି ପା ମନରେ ଯେ ଭୀତି ଜାତ ହୋଇଲା ତକ୍ଷଣ କୋଳାଗ୍ରତ କରି ବୋଲନ୍ତି ହାଡ଼ି ପା ଏ କର୍ମ କି ପାରା ଜନ ନିଚ କୂଳେ ମୁହିଁ ଜନମ ଲଭିଛି କି ପାଧରମ ଚରଣ 36 ପାଟକ জাতি মধ্যে সার বর্ষ ক্ষেত্রীয় ব্রাহ্মণ
ସବୁଠାରୁ ପାପୀ ହୀନ ହାରି ଜାତି ତୁମ୍ଭେ କ୍ଷତ୍ରିୟ ରାଜନ ଭିତର ଖଟେ ନିରନ୍ତର ନସରଇ ମୋର ଦିନ ପ୍ରଭାତରୁ ଉଠି ମୋତେ ଦେଲେ ଦୃଷ୍ଟି ନ ମିଳଇ ତାଙ୍କୁ ଅନ୍ନ ମୁକୁତା ଦେଈଙ୍କ ମୁଖକୁ ଚାହିଁଲେ ହାଡ଼ି ପାଜେ ମହାଜ୍ୟୋତି ଜାଣୁ ଜାଣୁ ତୁମ୍ଭେ ହାବିଚାରିଲ ଜ୍ଞାନ ହେଲା କି ମତି ବୋଲନ୍ତି ମୁକୁତା ଶୁଣ ମହାଜ୍ଞାତା ଗୋବିନ୍ଦକୁ ଶିଷ୍ୟ କର ମନ୍ତ୍ର ଦିଅ ତାକୁ ମୋହମାୟା ଫାଶ ଛେଦି ହେଉ ତ୍ରାମ୍ବର ହାଡ଼ି ପାବଲଇ ଏକଇ କୁମର ଅଟଇ ତୋର ପୁଣି ରାଜ୍ୟକୁ ଶାସନ କିଏ ସେ କରିବ ମନେ କର ତୁ ଭାଳେଣି ଅନେଶ୍ୱତ ରାଣୀ ମଧ୍ୟେ ପାଟରାଣୀ ତୁଜେ ହୋଇଅଛୁ ସାର ଅନ୍ୟାୟ ହୋଇଲେ କିଏ ସମ୍ଭାଳିବ ସେହି ରତନ ଭଣ୍ଡାର ମୁକୁତା ବୋଲନ୍ତି ଛାଡ଼ି ସର୍ବମତି ସଦଜ୍ଞାନ ତୁମ୍ଭେ ଦିଅ ଅଜର ମୋର ହରିମ କୁମର ରଖୁ ଶ୍ରୀହରିରେ ଲୟ ହାଡ଼ି ପାବଇଲେ ଶୁଣ ଗୋବିନ୍ଦରେ କଷ୍ଟ ତୁ ସୟ କରିବୁ ମନ ଦୃଢ଼ କରି ରାଜକୁ ପାଶରି ଯେବେ ତୁ ସବୁ ଛାଡ଼ିବୁ ଲବଣୀର ଠାରୁ ଶରୀର କମଳ ଅଟଇ ତୋର ପୁଣି ସୁଶାନ ଭୂମିରେ କାନ୍ଦେ ବୁଲିବୁ ଏହା ମୋହର ଭାଳେଣି ଗ୍ରାମେ ନ ଗୁଞ୍ଜିବୁ ଜାନେ ନ ଚଢ଼ିବୁ ଶୋଷେ ନ ବକିବୁ ନୀର ଯେଉଁ ହରି ନାମ ମୁକତି ପସରା ଲୋଭିଲେ ହୋଇବୁ ଚିର ପବନ ନିରୋଧୀ ବାଟ ମାନଙ୍କରେ ନିଶ୍ୱାସ ଛାଡ଼ି ଚାଟେ ନବଦ୍ୱାର ତୋର ରୁନ୍ଧି ନ ରଖିବୁ ଚଳିବ ଦଶମ ବାଟେ ନାଭିର ପାଖରେ ନାସାଟି ତୋର ଯେବେ ଲାଗି ନ ରହିବ ତେବେ ତୋର ପିଣ୍ଡ ଦ୍ରାମ୍ବର ହୋଇ ଯୁଗ ଯୁଗାନ୍ତରେ ଥିବ ଏହା ଶୁଣି କରି ଗୁରୁଙ୍କ ଚରଣେ ନମସି ଭକତି ପରେ ଖଣ୍ଡେ ଦୂରେ ଧୀରେ ଉଭା ହୋଇ କରି ହସ୍ତ ନେବେ ଶିଶିରରେ ବୋଲନ୍ତି ଗୋବିନ୍ଦ ଶୁଣ ମହାଗୁରୁ ପାଇବି ପରମ ଗତି ଶ୍ରୀଚରଣ ତଳେ ଶରଣ ପଶିଲି ରଖେ ତୁମ୍ଭେ ମହାଜ୍ୟୋତି ସାଧିବି ମୁଁ ଯୋଗ ଲୋଭିବି ସୁଯୋଗ କର୍ଣ୍ଣ ପଥରେ ଶୁଣିନ ଛାଡ଼ିଲି ସମ୍ପତ୍ତି ତେଜା କଲି ପୃଥି ଲୋଭି ତୁମ୍ଭର ଚରଣ ହାଡ଼ି ପାତାହାର ମନ ମଧ୍ୟେ ସାର ବୁଝିବ ଲୋଇ ବଚନ ଆସ ଗୋବିନ୍ଦାଇ ମନ୍ତ୍ର ଦେବି କହି କର୍ଣ୍ଣ କହ୍ନର ମଧ୍ୟେଣ ତାହାର ଦକ୍ଷିଣ କର୍ଣ୍ଣରେ ମନ୍ତ୍ରକୁ ହାଡ଼ି ପାଦେଲେ କହି ତୋହର ଶରୀର ଅଜର ମୋର କରିବେଟି ଭାବଗ୍ରାହୀ କର୍ଣ୍ଣରେ ମୁଦୁରା ବୋଲି ନାଦ ଦେଲେ ଅକ୍ଷୟ ହୋଇ ନ ଯାବ ଦୀକ୍ଷା ପାଇ କରି ରାଜନ ଉଚ୍ଛନ ଗୁରୁପାଦ କଲାଲୟ ଆନନ୍ଦ ମନରେ ନିର୍ମଳ ଜଳରେ ଗୁରୁପାଦ ପଖାଳିଲା କ୍ଷେପିଣ ଅର୍ଦ୍ଧେକ ସିଞ୍ଚି ଦେହ ଯାକ ଆତ୍ମା ଶୁଦ୍ଧ ସେହୁ କଲା ସତ୍ୱରେ ଉଠିଣ ମାତାଙ୍କ ଚରଣ ଧରଣୀ ଓଳଗି ହୋଇ ଯାଅ ଗଜନନୀ ମୋର ବୋଲ ମାନି ରାଜ୍ୟପାଳ ଏବେ ତୁହି आसन सिंचिण गुरु सुमरिण ऊर्ध्वକୁ दृष्टि टेकिला
তেজা করি সুত হইবা পুলিত কান্দন্তি মুকুতা দেই গৃহকু গলে ধনকু দেখিলে কিস প্রবদিবি কি পায়ে হু কর্ম কলহিব ধর্ম একইর বলা মোর গৃহে ন রহিলা রাজশ্রী গলা পুত্র গলা দেশা দৈব পুরুষ কলায়ে ভবিষ্য মাতা পুত্র ভিন্ন ভিন্ন বঙ্গরাজ মোর হেলা না রখার পুত্রকু কলি উচ্ছন শুণ সুযোজন হইয়ে কমন হাড়ি পাতাঙ্কু কহিলে অনেক প্রকারে বুঝাই কহিলে গৃহে যাও এবে ভলে মনে কি পাঁচিল পুত্রে যোগী কল এবে ব্যাকুল কি পাই লড়িলে কি হেব আউ ন ফেরিব গৃহে যাও তুনি হই মাতাঙ্কর মন জানিন রাজন অনেক প্রবোধ কলে অল্প দিনে বাত ফেরিবু তুরিত তুম্ভর সুদয়া রিপুচন্দ্র রানী স্থির হই পুনি ঘরকু ফেরিন গলে গ্রাম মণ্ডপরে বসিন সতরে জ্ঞান লয় লগাইলে রানীকর মন হইলা উচ্ছন রাজলোক মুখ শুনি बाट चाहिथिले शाशुकु देखिले एकाले उठिले रानी साई शाशु मुख होइन विमुख कांदंती रदमा देई कन्या अनेशत होइले अनाथ एहा गल काहीं पाही प्राणनाथ मोर छंती केउठारे देखाई दियो लो सही एसन भारती कहिन श्रीमती संगे सखी गण नहीं राजांक साक्षाते मिले तुरीते आकुल होई भलंती आंधे की करिबू कामुख चाहिबू कहे प्राणपति जोगी हेबा जेबे पांची थिलो पूर्वे कि पाई विवाह होइल केते दिन पाई अनेशत रानी भसाई देई न गल आहे प्राणनाथ तुम्हंकु एमंत किए बाई कराइला काठारु तुम्भे हीन बुद्धि शिखी संसार तेजिल भोला नव लक्ष बंग अनेशत
ହସ୍ତି ଘୋଡ଼ା ଚାରିଦିଗେ ସିନ୍ଧୁ ମଧ୍ୟରେ ନଗର ଘର ତଇଁ ହୀରା ଯୋଡ଼ା ହସ୍ତିର ଉପରେ ଦଣ୍ଡ ସିଂହାସନେ ବିଜୟ କରନ୍ତୁ ଯାଇ ଏଡ଼େ ବଡ଼ ପଣ ଛାଡ଼ି ଦେଶାନ୍ତର ଯୁବକ କାହିଁ ପାଇଁ କନରୁ ମୁଦୁରା ଢାଉ କନ୍ଥା ଯୋଡ଼ା ନେଇ ନିଶ୍ଚିନ୍ତ ହୋଇନ ରୁହ मेदिनी की चाही राजा बोले तुम्हें सुनो ए बेबेनी रानी माया मोह छाड़ी देशांतर जीवु अक्षय होइबु पुणी कोटिए पुरुष कारण होइबे जम मुखे काली देव दंड सिंहासन नरुचई पुणी अन्याय की पाई भाव मातांक वचन करिबी पालन हाड़ी मोहर गुरु ए पाप शरीर मुक्त होई जीव भजिले कल्प तरु मनरु मुरुचि धैर्यकु धर अथय नुहग बाड़ी मुकुता देईक सेवा करुथाओ निरंतरे भज हरि रोदमा गदमा बोलती वचन सुनो आहे मोहि पाळ मुख टेकी करी चाहिले आम्भकु दुख होई जीव दूर षोल बरसर दुई राणी आम्भे तुम्भे तो 20 वर्षर ए जुवा बयस व्यर्थ होइब तुम्भे जीव देशांतर एमंत वचन शुणी न गोविंद राणी मानकु कहि न चाहिबी मुहि निश्चय जीवहि गुरु आज्ञान लंघई दैव लिखन के करिबन एपरि अछि भियान मदनर बाण न सहिले पुणी कर मन्द आचरण जोगी होई मुहिला तुम्बाने संसार जाक बुलिबी भिक्षा को मागिण प्राण को पसीण जोगरे लय करिबी ये वचन शुणी महादेई पुणी तटस्थ होई रहिले किछि क्षण परे राजा को नाही वचन पुणी बोइले एही मंडपरे कुटीर मध्यरे जोग ध्यान एबे कर सुवर्ण थाली रे मागुथिब भिक्षा लोक खटिबे अपार अगुरु चंदन हीरामती हार सेजे करिन छाउणी एकांत शयन करिबटी जान भिक्षा आनी देबु पुणी बड़ जोगीवर त्रिलोचन सार संसारे प्रमाण पार्वती ताहार खटे निरंतर एक कथा अटे कियान एक नेत्र तांको जोगरे रही अन
জগতরে হীন কপালি আম্ভে তো পড়া করম আম্ভর বলନ୍ତି রাজন শুণবা মানে এহা মায়ার সংসার বল ইহে মঠ করিদেব এথি ଏହା ଉଚିତ ନୁହଇ ମଣ୍ଡପ କୋଣରେ ମୋହର ଇଚ୍ଛାରେ ଗୁପ୍ତରେ ଭଖିବି ଯାଇ ତୁଳିତ ହୋଇ ମହାଦେଇ ମାନେ ହାଡ଼ି ପାକୁ ଗାଳି ଦେଲେ ହୀନ ହାଡ଼ି ଛାଡ଼ ଟୁରେ ଚାଣ୍ଡାଳ ଅଜ୍ଞାନୀ ତୁହି ବଇଲେ ତୋହର ମୁଣ୍ଡରେ ବଜ୍ର ପଡ଼ୁବାରେ ତାହା ଦୁଃସହ ପାମର ନର୍କ ଗତି ତତେ ହୋଇବଟି ଅନ୍ତେ ଲୋଭିବୁ ତୁ ଜମ ଘର ବୟସ କଷ୍ଟ ଦେଲୁ ତୁହି ରାଜାକୁ ଆମ୍ଭର ନେଇ କି ମନ୍ତ୍ର ଶିଖାଇ କି ଯେ କଲୁ ବାଇ ଛାଡ଼ିଲେ ରାଜର ଭୂଇଁ କୂଳର ଦୀପ ବୁଲି ଭାଇ ଯାଇନ ଏଡ଼େ କରମ ତୁ କଲୁ ରାଜା ଥାଉ ଥାଉ ରାଣୀ ମାନଙ୍କର ହସ୍ତରୁ ଚୁଡ଼ିକୁ ନେଲୁ ଏତେ ବୋଲି ରାଣୀ ପାଷାଣରେ ପୁଣି କଚାଡ଼ି ହୋଇ ପଡ଼ିଲେ ପହିଲାଏ ଧାଇଁ ଯାଇ ତଳି ଧରି ସାଷ୍ଟାଙ୍ଗରେ ବସାଇଲେ ରାଣୀ ବୋଲନ୍ତି ଶୁଣ ମହାରାଜା କପାଳ ଲିଖନ ଏହି ସ୍ୱାମୀ ଥାଉ ଥାଉ ବିଧବା ହୋଇଲୁ କହିବୁ କାହାକୁ ଯାଇ ମହୁରା ପିଇବୁ ବିଷ କି ଖାଇବୁ ଏହା ଆମ୍ଭର ବିଚାର ନୃପତି ବୋଇଲେ ହାଡ଼ି ଘର ଗଲେ ଏବେ କି ଅଛି ଆମ୍ଭର ଏତେ ବୋଲି ରାଣୀ ପାଷାଣରେ ସ୍ୱାମୀ ଥାଉ ଥାଉ ବିଧବା ହୋଇଲୁ କହିବୁ କାହାକୁ ଯାଇ ସମସ୍ତ ଯୁବତୀ ବେଢ଼ି ବସିଛନ୍ତି ଚନ୍ଦ୍ରକୁ ତାରା ପ୍ରକାର ଗୋବିନ୍ଦ ଚନ୍ଦ୍ର ଯେ ଶୋଭା ପାଉଅଛି ସେହୁ ଯୁବତୀର ତନ ଦିନ ନ ସରିବ ଭାବି ମରି ବେଟି ଏବେ ସିନା ଗରିବାନ ରାଣୀ ବଇଲେ ଯଦି ଯେବେ ହେବ ଘେନ ଆମ୍ଭର ବୋଚନ ଷୋଳ ମାସ ରହି ଏଠା ବରୁ ଯାଇ କର ଅନତ୍ରେ ଭ୍ରମଣ ପଲଙ୍କେ କଟାଅ ଦେହ ତୁମ୍ଭର ପାଟ ଡର ନିରନ୍ତର ତୁଳିକା ସେଜରେ ଶୋଇ ନ ଶୋଇ ଶୋଇବ ଧୂଳି ଉପର ଆମ୍ଭେ ବେନି ନାରୀ ପତିବ୍ରତା ପାଳି ନହିଲା ଆମ୍ଭ କାରଣ ଏଡ଼େ ନିରାଶ କି ପାଇଁ କରୁଛ ଜ୍ଞାନୀ ହୋଇନ ରାଜନ ଗତରେ ନିୟମେ ନିଜନେ ନ ଭାଙ୍ଗିବୁ ତୁମ୍ଭ ତପ ସଙ୍ଗତରେ ଥିବୁ ନେତ୍ର ଦେଖୁଥିବୁ ହରିବୁ ସକଳ ପାପ ଗୋବିନ୍ଦ ବୋଲନ୍ତି ଶୁଣ ମହାଦେଇ ଯୋଗ ଯେ ଭାଙ୍ଗିବ ମୋର ହେବ ପାପ ଘର ପଡ଼ିବ କର ଜୀବନ ହେବ ସାର সকলে কান্দিলে রাজাଙ୍କୁ অনাই আর প্রেম ভଳ ହୋଇ ଶାଶୁ ଯେ ଆମ୍ଭର ଏହା ଭିଆଉଛି କହିବୁ କାହାକୁ ଯାଇ ଜଗତେ ତାଙ୍କର
মন্ত্র একইর নন্দন তাঙ্কর পৃথিবী ভূষণ সেই ତାହାକୁ ଜଗି ଭେକ ଦିଆଇଲେ କାହାଠାରୁ ଜ୍ଞାନ ପାଇ ସମୁଦ୍ରେ ଭାସିଲୁ ଭେଳା ବୁଡ଼ାଇଲୁ କହିବୁ କାହା ମା ପୁଅ ଦୁହେ ମନ୍ତ ବିଚାରି ଛୁରୀ ଦେଲେ ଯେ ଗଳାରେ ନୁହଇ ଯେ ମନ୍ତେ କୋହତାକେ ମନ୍ତେ ସଂସାର ନ କଲେ আম্ভ কর্ম মন্দ আহে নূর্প চন্দ্র তুম্ভর তো দোষ নাহি শুনিল গোবিন্দ বলন্তি বচন শুণ তুম্ভে আগ আজি যায় তুম্ভে ভার্যা রূপে থিল এবে হইল জননী এমন্ত নারী নিরাশ হইন রাজাঙ্ক ঠারু রহিলে রাজলোক যাই আসি মিলিত কোলাহল ধুনি কলে বসিলে মণ্ডপ তলরে সকলে হইল বিরস ক্রন্দন শব্দ উঠে ঘন ঘন পুরীণ ব্রহ্মাণ্ড জান কেবলে রাজন কি পাইয়ে সন বাই প্রায় কহিল কেউ গুরু দীক্ষা পাই মন্ত্র শিক্ষা যোগী বেশ ধইল যোগী হে